ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। କାଁଯେ ମତେ ଡାକଲ କାନୁ, ଜଲଦି କରି କହ ବଇଁଶୀଧାରୀ। ଘରେ ମୋର୍ କିଏ ନେଇନ, ଅଛି ଅଛେ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଅଛି କହ ଘରକେ ଯିମି ଫେରି। ତେ ଡାକଲ କାନୁ ହୋ। ଆଗୋ ଏକଲା ଜଣେ ମୁଇଁ ହସି ହସି ଧାଇଁ ଦୁଲୁକି ଯାଉଛେ ମୋର୍ ଛାତି। ହେ ମାଗୋ, ହେ ମାଗୋ। ଏକଲା ଜଣେ ମୁଇଁ ହସି ହସି ଧାଇଁ ଦୁଲୁକି ଯାଉଛେ ମୋର୍ ଛାତି। କାହା ଠାନେ ବଲୁଛ ମନ ହୋ। କାହା ଠାନେ ବଲିଛ ମନ ମୋର୍, କହ କହ ମୋର୍ ବଇଁଶୀଧାରୀ। ଘରେ ମୋର୍ କିଏ ନେଇନ, ଆସି ଅଛେ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନାଇନ, ଆସି ଅଛେ ମୁଇଁ ଘରକେ ଛାଡ଼ି କରି। ବାବୁ ଗୋ। ହଁ, ହଁ। ଆଗୋ ଇ ଦୂତୀକେ ବଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗାବତାର ଯହିଁ ପାଇଁ କି ଲୋ ଗୋପାଲୁଣି ତୁଲେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯେ ବଶ୍ୟ ଦୂତିକା ଗୋ। ହେଲେ ଗୋପୀମାନେ ହେଲେ ନାହିଁ। ଦୂତୀ ଗୋ। ଓ! କାଣା ହେଇଛେ ଯେ ଜାନିଛ? ମା, ତୁମକୁ କାଣା ହେଲା ଯେ ପିଲା? ଦୂତୀ ଗୋ। ଓ! ଦୂତୀ କେନ୍ତା ହେଲା ଯେ ମୋର୍, ନାଇଁ ମାନୁଛେ ଦୂତୀ କେନ୍ତା ହେଲା ଯେ ମୋର୍, ନାଇଁ ମାନୁଛେ ଦୂତୀ କେନ୍ତା ହେଲା ଯେ ମୋର୍। ଆଗୋ ରାଧାର ଲାଗି ଜୀବନଟା ମୋର୍, ଧନର ଲାଗି ଜୀବନଟା ମୋର୍, ମାଇ ଲାଗି ଜୀବନଟା ମୋର୍। ଯା ରେ ଜୀବନ, ଯା, ଯା, ୟା କାଡୁ ଯା। ମୋର୍ ଘର୍ କୁରିଆ ବୁଡ଼େଇ ଦିଅ ନା ଗୋ ବୁଆ, ତୋକେ ହାପର ମାରୁଛୁ କେଁ? ମୁଇଁ ମର୍ ମର୍ ନାଇଁ ମରୁଥାଇ ଗୋ ଦୂତୀ, ଇ ଲୋକ୍ ତ ମରି ଯା ବୁଲୁଛି ଯେ ମରି ଯାଉଛି। ଓଏ, ମରିଗଲେ ତମକେ ବଡ଼େ ହେତା। ହଁ, ତମର ଚାର୍ ଘାଁ ଖୁଲା ହେତା। ଦେଖନୁ, ଏଡ଼େ ବଡ଼ ପିଲାଟେ ମତେ ପେଇକରି ଦେଖ। ଏ ମା, ମୁଇଁ ମରିଗଲା ନା ବୋଲି ଗାଁକେ ଫାରା ହେଇଗଲି। କେନ୍ତା ଲାଗେ? ନାଇଁ କେଁ ଗୋ? ଦୂତୀ ଗୋ। ଆଗୋ ରାଧାର ଲାଗି ଜୀବନଟା ମୋର୍, ଧନର ଲାଗି ଜୀବନଟା ମୋର୍, ମାଇର ଲାଗି ଜୀବନଟା ମୋର୍। ଘାରି ହେଉଛେ ଦୂତୀ କେନ୍ତା ହେଲା ଯେ ମୋର୍, ନାଇଁ ମାନୁଛେ ସୁନା କେନ୍ତା ହେଲା ଯେ ମୋର୍। ରଙ୍ଗର ଶାଢ଼ୀ ଗୋ ଦୂତୀ, କମଲା ରଙ୍ଗର ଶାଢ଼ୀ। ବଡ଼ା ଅଏନମାନ ମାନିଥିଲା ଦୂତୀ ଯୌବନ ତାର କଢ଼ି। ଦୂତୀ ଗୋ, ମୋର୍ ମାଇ କମଲା ରଙ୍ଗର ଶାଢ଼ୀ ପିନ୍ଧିଥିଲେ। ହଁ, ହଁ। ବେନାରୀ ଚୁଡ଼ି ମାନେ ପିନ୍ଧିଥିଲେ। ବେନାରୀ ଚୁଡ଼ି। ବେନାରୀ ଚୁଡ଼ି, ବେନାରୀ ଚୁଡ଼ି। ତାଙ୍କର କାନେ ନାକେ ସୁନା ଗୁନା ପିନ୍ଧିଥିଲେ, ଆର୍ ତାଙ୍କର ଇନେ ନାଖ ଡଣି ଗୁଟେ ବି ପିନ୍ଧିଥିଲେ ଗୋ। ଇ ସିଗନ ଚଟା। ନଥୁନି ବି ପିନ୍ଧିଥିଲେ, ଆର୍ ଆଖି କଜଲ ଦେଇଥିଲେ। ସବୁ ଦେଖିଛି। ଆର୍ ମତେ ଯେତେବେଲେ ଦେଖିଲେ ଗୋ ଦୂତୀ, ରାଜହଂସ ପରି। ଏ ବୁଆ, ଏ ଖସରି ଦେ ରେ, ରାଜ। ଜୁଡ଼ା ଘୁରିଆ ଧରି କରି ମୋର୍ ମାଇ କେନ୍ତା ଚାଲି ଯାଉଥିଲେ ଜାନିଛ? ଶକୁନ୍ତଳା ଧରୁଆ ବଳ ଧରୁଆ ପରିବାରଙ୍କର ମଙ୍ଗଳ ହଉ ବଳନ୍ ଦେଖ ବାର। ହରି ବୋଲ। ଏହିପରି ଲକ୍ଷ୍ମୀ ନାରାୟଣ ତାଙ୍କ ଘରେ କୋଟିରୁ କୋଟି ସମ୍ପତ୍ତି କରନ୍ତୁ ବଳନ୍ ଦେଖ ବାର। ହରି ବୋଲ। ମା ରଣହଣ୍ଡା ଦକ୍ଷିଣକାଳୀ ଦଣ୍ଡ ଦେବା ଦେବୀ ତାଙ୍କ ସର୍ବ ବିଭାଗକୁ ଛତ୍ର ଢାଙ୍କି ରଖିଥାନ୍ତୁ ବଳନ୍ ଦେଖ ବାର। ହରି ହରି ବୋଲ। ଯେତେବେଲେ ଯମୁନା କୂଲେ ମୋର୍ ମାଇ ଗାଧି ସାରିଲେ ଗୋ ଦୂତୀ। ଓଏ। ଯମୁନା କୂଲରେ। ଏନ୍ତା ଶୀତ ମାସେ ଗୋ ଧନ, ମୋର୍ ମାଇ ବୁଡ଼ି କରି ନାଇଁ ଗାଧିନ। ହଁ। ଧୀରେ ଧୀରେ କରି ଏନ୍ତା ଏନ୍ତା କରି ପାଏନ୍ କେ ସାରି ଦେଲେ, ଅଁଟେ ପାଏନ୍ କେ ଗଲେ, ଆର୍ କେନ୍ତା କରି ଗାଧିଲେ ଜାନିଛ? ହାଫୁସ୍, ହାଫୁସ୍, ହାଫୁସ୍। ମା ଗୋ, ତୋତେ ଭଗବାନ ସତରେ ଟୁକେଲ ଜନମ ନାଇଁ କଲା ନାଇଁ ହେଲେ। ଶୁନ୍, ଶୁନ୍। କରୁଥିଲା ନା, ମୁଇଁ ନାଇଁ ବୋଲତେ। କେଡ଼େ ପ୍ରକାରେ ଗାଧିଥିତା ଦେଖ। ହାଫୁସ୍, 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 ହାଫୁସ୍। ଆର୍ ଗାଧି ଗୁଧା ସାରଲେ ଜୁଡ଼ା ଗୁଡ଼ା ଧରିକି କେନ୍ତା ଚାଲି କରି ଜାନିଛ? ରାଜହଂସ ମାନେ ଯେନ୍ତା ନି ଚାଲସନ୍। ଗଡ଼ିଆ ପଡ଼ି ଯାଇଥିଲା। ଏନ୍ତା ଚୁପି ଦେଇଥିଲୁ ନା ଗଡ଼ିଆ କେ। କେନ ଦେଖଲା ପରେ ଯେ ତା ରାଧା ମାଇକେ ରାଜହଂସ ଏନ୍ତା ଚାଲି ଯାଉଥିଲା। ହରେ ରାଜହଂସ ବୋଇଲେ ବି ଦୁଇ ପ୍ରକାର। ଦୁଇ ପ୍ରକାର ଅଛି ରାଜହଂସ? ହଁ। ଗୁଟେ ଅଛେ ରାଜହଂସ, ତାର ତଟି ଏତେ ଲମ୍ବା। ଏ ମା, ମୁଇଁ ପୁଛିଛେ। ଦୁଇ ପଟ ନି ଥିଲେ ଯେ ଆଠ ପଟ ହେଲା ନା। ଦେଖ, ଦେଖ, ଦେଖ। ତତେ ମହାଜନ କରିଦେବା ରେ। ମହାଜନ କଲା ନା। ହଁ। ଏକ ହାତ ତାର ତଟି। ଯଦି ଗାଡ଼ି ମଟର କେ ଦେଖଲା ଆର୍ ଭିଡ଼ ରହିଛେ, କେନ୍ତା ଚାଲସି? ରାଜହଂସ। ହଁ। କେନ୍ତା ଚାଲସି? ଏଟା ରାଜହଂସ। ଏନ୍ତା କରି ରାଜହଂସ ପଲାସି। ହଁ। ଆର୍ ଗୁଟେ କୁଦି ହଂସ ଅଛେ, ନାଲି ତରା ତରା ବୁଲୁଥିସି ନା ଗୋ। ଏ ଦେଖ, ତାର ଚାଲି ଦେ, ତୋର ରାଧା ମାଇର ଚାଲି ଦେ। ଏନ୍ତା କରସି। ଆର୍ କେନ ପରେ ମନା କରିଦେନି ରେ, ମୁଇଁ ତ 15 ଦିନ ନୁ ଚିଠି ଲେଖିକିରି ପଠେଇଦେନି। ମତେ ହଁ ଜନମ ନାଇଁ ଦେ ଭଗବାନ। ସବୁଲେ ତଟିକେ ଧରସନ୍, କେତେବେଲେ ଚିପି ଦେ ରେ। ଆର୍ କେନ ପରେ ସେ ରାଧା ମାଇକେ ଦେଖଲା ଯେ, ଜୁରା କରିଆ ଧରଲା ପରେ ଆର୍ ଇଆ ଦେଖ। ତୋର ମାଇକେ ଇ ମଶାନ ଧରିଛେ କି ଇଟା ଭୂତ ଭୂତା ଟାମଡ଼ି ଦେଲାନ। ଯାହାର ଦିହେଁ ଟୁପେ ମାଛି ଲୋକେ କହୁଛନ୍ ବାଛି ବାଛି। ମୋର୍ ମାଇ ପରେ ଏନ୍ତି କପଡ଼ା ଧରି ପରେ ଚାଲିବେ ପରେ। ତମର ତ ନାକ୍ ଗୁଟେ ଜେଡ଼େ ଅଛେ ଯେ ଗୋ, ମାଏପ ଢମା ନାଖି, ଆମର ସୁଜିଆ ଗାଁ ଲୋକେ ପତର। 2 ମାନ୍ ଧାନ ଧରବା ତାକର ନାକେ ମାଏପ ଢମା ନାଖି। ଆରେ ବଡ଼ ଅଛେ। ଦେଖ ଗୋ ବଡ଼ମା ମାନେ, ସୁଜିଆ ଗାଁର ବଡ଼ମା ମାନେ, ଧରୁଆ ପଡ଼ା ଲୋକ ଦେଖ। ଦୁତି ନାକ 2 ମାନ୍ ଧାନ ଧରସି ଏଡ଼କି ଅଛେ। ତମର ପଡ଼ା ଲୋକ ଦେଖ ବାବା, ଏଡ଼କି ଅଛେ ଦୁତିର ନାକ। ବାବା, ତମର ପଡ଼ା ଲୋକ ଦେଖ, ଦୁତିର ନାକ ଏଡ଼କି ଅଛେ। ଦେଖ, ତମର ପଡ଼ା ଲୋକ ଦେଖ, ଦୁତିର ନାକ ଏଡ଼କି ଅଛେ। ବରମସିଆ ନାଇଁ ତ ମୁଇଁ ତୋକେ ନାକ ଦେଖାବାଟା ମୁଇଁ ଭୁଲ କନି। ଇବାର ନାଇଁ ଶୁଣବା ନା, ତୋକେ ଥାପଡ଼ ମାରସି, ତତେ କହୁଛେଁ। ଭଗବାନ ତା, ଓ ବୁଆ। ତାର ଗୁରା ଦେହକେ ସାଜି ଯାଇଛେ କମଲା ରଙ୍ଗର ଶାଢ଼ୀ ଗୋ, କମଲା ରଙ୍ଗର ଶାଢ଼ୀ। ବଡ଼ା ଅଏନ ମାନିଥିଲା ଯୌବନ ତାର କଢ଼ି। ତାର ଖୁସାର ଉପରେ ଫୁଲ ଦୁଦୁରା, ତାର ଖୁସାର ଉପରେ ଫୁଲ ଦୁଦୁରା, ଖୁସାର ଉପରେ ଫୁଲ ଦୁଦୁରା। ଭଲା ମାନିଛେ ଦୁତି, କେନ୍ତା ହେଲା ଯେ ମନ, ନାଇଁ ମାନିଛେ ସୁନା ଗୋ, କେନ୍ତା ହେଲା ଯେ ମନ। सासों की जरूरत है जैसे। जैसे। सांसों की जरूरत है जैसे जिंदगी के लिए, बस एक सनम चाहिए आशिकी के लिए। सांसों की जरूरत है जैसे, सांसों की जरूरत है जैसे जिंदगी के लिए, बस एक सनम चाहिए आशिकी के लिए, बस एक सनम चाहिए आशिकी के लिए। ଦୁତି ଗୋ, ଆର୍ କାଣା ହେଇଛେ ଜାନିଛ? ଆର୍ କାଣା ହେଇଛେ? ଆଗୋ ତାର କାନକେ ସାଜେ କାନକିରି ଫିନା, ନାକେ ଝରା ଗୁନା ଗୋ ଦୁତି, ନାକେ ଡଣି ଝୁନା। ତାର ହାତକେ ସାଜେ ଟିକଲି ଚୁଡ଼ି, ଗୋଡ଼କେ ବାଜନା। ମାଗୋ, ପିଲା A ରୁ Z ଦେଖିଛେ ଗୋ। ଆର୍ କାଣା ହେଇଛେ ଜାନିଛ? ହଁ। ତାର କପାଲେ ତାର ସେନ୍ଦୁର ଟିକା, କପାଲେ ତାର ସେନ୍ଦୁର ଟିକା ଗୋ, କପାଲେ ତାର ସେନ୍ଦୁର ଟିକା। ଭଲ ମାନୁଛେ ଦୁତି, କେନ୍ତା ହେଲା ଯେ ମନ। ନାଇଁ ମାନୁଛେ ଦୁତି ଗୋ, କେନ୍ତା ହେଲା ଯେ ମନ। ଭୁଲିବାକୁ ଯେତେ ଚାହିଁଲେ ବି ହେ, ତୁମ କଥା ସେତେ ମୋର ମନେ ପଡୁଛି। ଭଲ ପାଉଥିଲି ବୋଲି ପାରୁନାହିଁ ତତେ ଭୁଲି, ହେ, ଭୁଲିବାକୁ, ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା ସେତେ ମୋର ମନେ ପଡୁଛି, ତୁମ କଥା ସେତେ ମୋର ମନେ ପଡୁଛି। ଦୁତି ଗୋ। ଆଗୋ ବଡ଼ ଦିନୁ ମୋର ପିରତି କଲମେ। କେନ୍ ବାଟରେ ବରବସିଆ? ସମଲା, ସମଲା ବୋଲଛୁ। ନେ ଗୋ ଦୁତି। ହଁ। ଛେଲ୍ ଡଟି ଆର୍ ନେ ହେଲେ ବି ଭଲ୍ ଡଟି। ଏ ପିଲା ବଡ଼ ଦିନୁ ମୋର ପିରତି କଲମେ ଭଲି ଖମର ମାରୁଥିଲା ଯେ, କଙ୍କଡ଼ି ତଲେ ଅଛେ, ପିଲା ଯଦି ହିତି ହୁତା ପଲେ ମରି ମୁରା ଗଲେ ତୋକେ ନିନ୍ଦା ହେବା। ହଁ। ଗୁଟେ ବଁଶର ଲୋକ୍ ହେ, କଙ୍କଡ଼ି ଧରି ଆନିଛୁ। ହେ ପିଲାକେ ସମଲା ବଲା କେ ତୁଇ କାଁ ଯେ ଫାପରି। ମୁଇଁ ବେଲ୍ କିରା କିରା ଶୁଣିଗଲା ବୋଲି ଦେଖ ମୁଇଁ ଫାପରି ଝାଡ଼ି। ଦୁତି, ହଁ। ଆଗୋ ବଡ଼ ଦିନୁ ମୋର ପିରତି କଲମେ ଭର୍ତ୍ତି ହେଇଛେ ସାଇ ଗୋ ଦୁତି, ଭର୍ତ୍ତି ହେଇଛେ ସାଇ। ତାର ରସର ଖାତା ଲେଖି ବସଲେ, ଲେଖି ବସଲେ। ଦୁଇ, ତିନି, ତିନି। A B C D Z। Z କରିଦେ। ମୁଇଁ ତ Z କରିଦେ। ମୁଇଁ ତିନକେ ଦୁଇ ପତା, ତିନି ପତା ସରେରେ ତୁ। ହଏ ଗୋ। ଆଗୋ କୃଷ୍ଣ ପାଦେ ସୁକୃ ଚନ୍ଦ୍ର, କୃଷ୍ଣ ପାଦେ ସୁକୃ ଚନ୍ଦ୍ର, ପାଦେ ସୁକୃ ଚନ୍ଦ୍ର। ଧ୍ୟାଇ ବସିଛେ ଦୁତି ମୋର୍, କେନ୍ତା ହେଲା ଯେ ମନ। ନାଇଁ ମାନୁଛେ ଦୁତି ଗୋ, କେନ୍ତା ହେଲା ଯେ ମନ। ଚିରି ଦେବା ଆଗରୁ ଚିଠି ଥରେ ପଢ଼ି ଦେଖ। ଭୁଲି ଯିବା ଆଗରୁ ଭଲ ପାଇ କିଏ କାହାକୁ ଠକିଛି, ଭଲ ପାଇ କିଏ କାହାକୁ ଠକିଛି, ନିଜକୁ ପଚାରି ଦେଖ, ଆଉ ଥରେ ଭାବି ଦେଖ। ଚିରି ଦେବା ଆଗରୁ ଚିଠି ଥରେ ପଢ଼ି ଦେଖ, ଭୁଲି ଯିବା ଆଗରୁ ଆଉ ଥରେ ଭାବି ଦେଖ। ଆଗୋ ଏଥୁକୁ ଉପାୟ କର ମୋହନ, ମନେ ସୁମରି ବିଧାତା ବଚନ। କି ମା ମଦେ ମଦେ ହସି କହନ୍ତି ଦୂତୀ। ଆର୍ କହ କାହା ପାଶେ ବୋଲୁଛ ମତି ଗୋ, ତା ପାଶକୁ ଯିବି ମୁହିଁ। ଆଗୋ କହିବି ବଚନ ମୋହିବି ତା ମନ, କଲା କାହ୍ନୁ ବାପ ଧନ ଗୋ। ଆଣି ତୁମକୁ ଦେବି ଭେଟାଇ ଗୋ ମୋହନ। କଳାର ସମ୍ମାନ ରଖି କେତେ ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବଲମ ଦେଖବାର। ଆଜ୍ଞା, ପ୍ରଶ୍ନ ଗୋଟେ ପଚରେଛନ୍। ଗୋଟେ କଥା ପଚରେଛନ୍, ତାଙ୍କର ମନର କଥା ମୁଇଁ ତମକେ କହିବି। କହି ଦେଖ। ଆର୍ କଥା ଯଦି ରାଇଟ୍ ହେଲେ କେତେ ଟଙ୍କା ଦେବ? 10 ଟଙ୍କା ଦେବି ଆଉ। ଦୂତୀ ତ ତମକେ ବାପ ଧନ ବୋଲୁଛନ୍, ହେଲେ ଦୂତୀକେ ତମେ କାଏଁ ସଜନୀ ବୋଲୁଛ? କେନ୍ତା ଜାନି ପାରଲ ସଖା? ମୋର୍ ନାଁ ପରେ ଶ୍ୟାମ, ଆର୍ ମୁଇଁ ଦିନଟା ଆଡ଼େ କରସି କାମ। ଏ, ଟଙ୍କା 20ଟା ଦେଇଛନ୍। नाम मेरा श्याम, शनिवार को पैदा। हाँ। यसमैन गिगरी तो बासी पखाल में छाड़ता हूँ चिंगड़ी। ଚିଙ୍ଗଡ଼ି। 5 ଫୁଟ 4 ଇଞ୍ଚ, ପାଏ କମ 50 କେଜି, ମତେ ବିରି ଘଟିଆ ଷଣ୍ଢ ବୋଲସନ୍। ଷଣ୍ଢ। ଲାଗି ତାର ଲେଞ୍ଜ ନେଇ ନ। ନି ହେଲେ? ନାଇଲେ ଲେଞ୍ଜ ଥିଲେ ତ ଖାଲି ଗୋବର ହପ୍ତା। ସେଥିଲାଗି ଚିଙ୍ଗୁଡ଼ି ବୋଲୁଛି ବୋଲ। ଯେ କଥା ପଚରାଲେ କି ନି? ହୟ, ହୟ, କଥା ଏକା ପଚରାଲେ। ଆହା, ଶ୍ରୀକୃଷ୍ଣ ବୋଲନ୍ତି 16,000। ଆଗୋ ତା ମଧ୍ୟେ ରାଧିକା ବଡ଼େ ସୁନ୍ଦର। ଆଚ୍ଛା। ସୁନ୍ଦରୀ। ଆଗୋ ବିଶେଷ ଅଟେ ସେ ରାଜଦୁହିତ। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି। ସଜନୀ ଗୋ ଦୂତୀ ସହି। ଆଣି ଭେଟେ ତୁ ମୋହନ। ଦୂତୀ ଗୋ, 16 ସହସ୍ର ଗୋପ ନାରୀ ମଧ୍ୟରେ ମୋର ରାଧାମା ହେଲେ ଅତି ସୌନ୍ଦର୍ଯ୍ୟ। ମୋର ରାଧା ମାଇକେ ଦେଖଲା ବେଲେ ମୋର ମନଟା ଭଲ୍ ନି ନା ସଜନୀ। ମୋର ମାଇକେ ଆନବା ଲାଗି ତମକୁ ଡାକିଛେ, ମୋର ମାଇକେ ଆନିଦେବ ଯ। ଯ ଦୂତୀ। ଆଚ୍ଛା, ଏଥିର୍ ଲାଗି ଇଟା ମତେ ଡାକଲ? ହଁ, ହଁ, ହେଥିର୍ ଲାଗି ମୁଇଁ ତମକୁ ଡାକିଛେଁ। ମୁଇଁ ଦେଖ କେଁ କଥା ଗୁଟେ ହେଲା ରେ, ବୋଲୁଛେଁ ବାବା। ଯ ସଜନୀ। ଉଠି ବସ ବେଟା। ଏକ ଫେକ ଜାନି ଦେ। ଦୂତୀ, ଯ ଧନ, ମୋର ମାଇକେ ଆନିଦେବ। ମୁଇଁ ଗୁଟେ କଥା ତମକୁ ପଚରାମି। କାଣା ପଚରାବ ଗୋ? ହଁ। ନେଇ ତ ମୁଇଁ ହଁ ନେଇ ସେ। ଆଗୋ ଇ ଦୂତୀ କା ବୋଇଲେ ହେ ନାରାୟଣ, ଆଗୋ କେଉଁ ଦୂତୀକୁ ଡାକିଲ ଆପଣ? ଇମା ଇ ଦୂତୀକୁ କର ତୁମେ କେଉଁ ମାନ୍ୟ? ଆଗୋ ଇ ବେଶ୍ୟା ନାରୀ ବୋଲି ମା କେମନ୍ତେ ଜାଣିଲ, ମତେ ଡାକ ଦେଲ? ଆରେ ସଭାରେ କହ ବହନ ବାପ ଧନ ମୋ। କେବେ କ୍ରମେ ଜୀବନ। କେନ୍ ଦୂତୀକେ ଡାକିଛ, ଦୂତୀକେ କାଁ ମାନେ କରସ, କାଁ ବାର ଥିଲା, କାଁ ତିଥି ଥିଲା, ଆର୍ ଦୂତୀ ନକ୍ଷତ୍ର ଲାଗିଥିଲା, ଆର୍ ଦୂତୀକେ ତମେ ଡାକିଛ। ଇ କଥା ଯଦି କହେବ ବୋଇଲେ, ଆମର ହେତି ଲଗେ ଦିଅ ନା ଆଜ୍ଞା, ପ୍ରଶ୍ନ ହେତି ଲଗେ ଦିଅ ନା, ସଜନୀ ମତେ କାଁ ଯେ ବଲସ? ଆରେ ଏଟା ତ କହି ହଉଛେ ଯେ, ଆର୍ ମତେ ସଜନୀ କାଁ ଯେ ବଲସ, କାଁ ଗୋ? ଆର୍ ମୁଇଁ ତମକୁ ବାପ ଧନ କାଁଥି ଲାଗି ଆର୍ ମୁଇଁ କାଁଥି ଲାଗି ତମକୁ ବାପ ଧନ ବଲସି? ଇ କଥା ମତେ ମଝି କୁହ। ଇଥି ମେସର କହିଦେମି ନା ଗୋ, ଯେ ପହେଲା ସତ୍ୟ କର, ଇ କଥା କହିଲେ ମୋର୍ ମାଇ କେ ଆନବ। ମୁଇଁ କାଁ ଯଦି ତୋର ତିଲ ଖୁଟି ତିମି ହାତ ଦେଇ ଯିମି ଆଗ, ହେଁ? ସଖା, ଏନ୍ତା ଲୋକକେ କାଁ ବଲସନ୍ ଜାନିଛ? ଆଜ୍ଞା ଭେଲ ନି ଜାନଲେ ଆର୍ ପଥରଟେ ଲବଡ଼େଇ ଦେଲେ। ତାକର ସାଙ୍ଗେ ମିଶିକରି ଠେଙ୍ଗା ଲବଡ଼ାବାଟା କେତେ ବଡ଼ ଦୁଃଖର କଥା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଜନୀ, ଘୁଷୁରି ଡିଗାବ ହୋଇବ କାହିଁ? ଆଗୋ କାଉ କି କୋଇଲି ହେବ? ଇ ମାଙ୍ଗର ଗଲାରେ ଗୋ ସୁନାହାର ଦେଲେ। ଆଚ୍ଛା। ସେ କାହୁଁ ଶୋଭା ପାଇବ ଦୂତୀ କାଗ, ଘୁଡ଼ା କି ଶିଙ୍ଗ ପାଇବ। ଆଗୋ ଇ ମୂର୍ଖର ଆଗରେ ଶୋଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ମୂର୍ଖର ଆଗରେ ଶୋଭା ପାଏ କି ଗୋ ତାକୁ ଦେଲେ ଗୁଆ ପାନ। ଅତି ମୂର୍ଖ ଆଗେ ପଢ଼ିଲେ କି ହେବ ସାତ ଖଣ୍ଡ ରାମାୟଣ। ଇ ଭଏଁସା ଆଗେ ପଢ଼ ପୁରାଣ, ଆର ଭଏଁସା ହେଲା ହେ ଦନକା। ମାଛି ଢୁକି ହଉଛେ। ଆଗୋ ଇଆଡ଼େ ପର୍ବତ, ସିଆଡ଼େ ପର୍ବତ, ମଝିରେ ପଡ଼ିଲା ସୀସା। ତୋର ପ୍ରଥମ ଗୁରୁକୁ ଗୋ ପଚାରି ଆସିବୁ। ଇ ବାଘକୁ ଚାକିଚେ ମୂଷା ଗୋ ସଜନୀ, କାଟିଦେବା ତୋର ଖୁସା। ଆଗୋ ଇ ସାଧୁ ସଙ୍ଗତରେ ସଗ ହେଲା ଲୋକ ଆପେ ସାଧୁ ହୋଇଯାଏ। ହୀନ ଜନ ସଙ୍ଗେ ମିଳାମିଶା କଲେ ହୀନ ବୁଦ୍ଧି ସେଇ ପାଏ। ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ପାନ ବା ପୁଡ଼ାକୁ ଘୁଷୁରି ଚବାଏ, କୁକୁର ଖାଏ କି ଦହି? ଆଗୋ ଇ ତୁ ହେଲେ ନାଗୁଣୀ ମୁଁ ହେବି ସାପୁଆ, ଗାରିଡ଼ି ମନ୍ତ୍ରରେ କରିବି ଠିଆ। ଆଗୋ ବାଉଁଶର ପେଟି କରିବି। ମତେ ପରେ ନାଙ୍ଗ ସାପ ବନାବେ ଆର୍ ପେଟି ଦି ବନାବେ ଆର୍ ଗାଁ ଗାଁ ବୁଲେ ବୁଲେ ଦେଖାବେ। ନାଙ୍ଗ ସାପ କେନ୍ତା ପୁକାର ମାରସି ସୋର ପାଇବା। ଏନ୍ତା ଯଦି ନାଙ୍ଗ ସାପ ଫୁକାର ଯଦି ମାରୁଛେ, ଆର୍ ଏନ୍ତା ଲୁହା ଲୁହି ଥିବାର ଏନ୍ତା ଧରି ଦେଇଛୁ, ଯେତେ ଚୋଟ ମାରୁଥା ରେ, ଇ ଚଢ଼େ। ଇ ଲୁହାକେ ଧରଲେ ବିଷ ନି ଚଘେ। କାହାକେ ମରା? ଆଗୋ ଇ ତୁ ହେଲେ ନାଗୁଣୀ ମୁଁ ହେବି ସାପୁଆ, ଆଗୋ ଗାରିଡ଼ି ମନ୍ତ୍ରରେ କରିବି ଠିଆ, ଆଗୋ ଇ ବାଉଁଶର ପେଟି ଗୋଟି କରିବି, ଆଗୋ ତହିଁରେ ତତେ ଭରି ଗ୍ରାମେ ଗ୍ରାମେ ତତେ ବୁଲାଉଥିବି। ଆଚ୍ଛା, ଟିକେ ମା କେନ୍ତା କରି ଖେଲା? ଏଡ଼େଟା ନାଇଁ ବନେ, ଆର୍ କାଁ ଯେ ଇଆଡ଼େ ଉଣ୍ଡୁଥିବୁ, ଆର୍ ଇଆଡ଼େ ଉଣ୍ଡୁ। ଏଡ଼କି ସାପ ବନାବ କେ? ଦେ, ବନେ ଏଡ଼େଟା ବନାବ। ହଁ, ଓଜନ ନାଇଁ ଲାଗେ ନା। ଆରେ ବଜାଇଣ ନାଗ ଧୁନି ଗୋ ମୋହନ, ବଜାଇଣ ନାଗ ଧୁନି। ଏନ୍ତା କଲି ମାର୍ ଲାଗଲେ ତ 7 ଦିନ 7 ରାତ ହେଲେ ବି ଡଣ ନାଇଁ ସରେ। ଯେନ୍ଟା ପଚରେଛେଁ ସେଟା କହ। ଏବେ ଆଜ୍ଞା ପ୍ରଶ୍ନ ପଚରିଥିଲେ ଯେ ଏବେ ଶୁନ। ଦୂତୀ ଗୋ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ସହି। ଆଚ୍ଛା, ଆଚ୍ଛା। ଆଗୋ ଲଲିତା ଦୂତୀକୁ ଡାକିଛି ମୁହିଁ। ହଁ, ହଁ। ଆଜ ସୋମବାର ଦିନର ଦୂତୀ। ଆଚ୍ଛା। କାର୍ତ୍ତିକ ଶୁକ୍ଳ ପ୍ରତିପଦ ତିଥି। ହଁ, ହଁ। ଆଗୋ ସ୍ୱାତୀ ନକ୍ଷତ୍ରଟି ପୁଣ। ଦୂତୀକୁ ମୁଁ ସଖୀ ଗୋ ମାନ୍ୟ କରୁଅଛି। ଆଚ୍ଛା। ମୁଇଁ ଯେନ୍ ଦୂତୀକେ ଡାକିଛେଁ, ତାଙ୍କର ନାଁ ହେଲା ଲଲିତା। ସେ ଦିନ ଥିଲା ସୋମବାର ଦିନ, କାର୍ତ୍ତିକ ମାସ ଥିଲା, ପ୍ରତିପଦା ତିଥି ଥିଲା, ସ୍ୱାତୀ ନକ୍ଷତ୍ର ଲାଗିଥିଲା। ଦୂତୀକେ ସଖୀ ବୋଲି ମାନ୍ୟ କରସି ବୋଲେ, ମୁଇଁ କାକି ବଲସି ଗୋ। ମୁଇଁ କୃଷ୍ଣ ଦୂତୀକେ କାକି ବଲସତ୍ ବୋଲିକରି ହେଥିର୍ ଲାଗି ଦୂତୀ କାଁ ବଲସନ୍ କୃଷ୍ଣକେ? ହଇ କି ବାପ ଧନ ବୋଲିକରି କହେସନ୍। ଆଉ କୃଷ୍ଣ ମାନେ ଦିନେ ପ୍ରେମ ଭାବ କରିଥିଲେ ରାଧା ଆସୁଛନ୍ ବୋଲିକରି ଯେତେବେଲେ ରାଧାଙ୍କର ମାନେ ବସନ ବାସନ ପିନ୍ଧିକରି ଆଇଥିଲେ ଦୂତୀ, ସଜେଇ କରି ଯାଇଥିଲି। ଦିନେ ଆସିଥିଲେ ଯେ ଇଟା ନ ରାଧା ବୋଲି ଆର୍ କୃଷ୍ଣ କାଣା କରିଥିଲେ? ହଏ, ହଏ। ଦୂତୀଙ୍କର ସହିତ ପିରତି କରିଥିଲେ। ପିରତି କରିଥିଲେ। ଆର୍ ଦୁଇଟା ପିଲା ଛୁଆ ଦୂତୀ ପାଇଥିଲେ କୃଷ୍ଣଙ୍କର ଔରସରୁ। ସେ ଛୁଆମାନଙ୍କର ନାଁ ହେଲା, ଗୁଟେକର ନାଁ ଉଦ୍ଧବ, ଉଦ୍ଧବ ଆର୍ ଗୁଟେକର ନାଁ ଖଲ୍ୟକା। ସେମାନେ ପାଣ୍ଡବଙ୍କ ପାଣ୍ଡବଙ୍କର ପ୍ରାଣ ପ୍ରାଣ ରକ୍ଷା କରିଥିଲେ। କେନ୍ତା କରି? ବିମ୍ବର ଖୋଲି କରି, ବିମ୍ବର ଖୋଲି କରି ସେ ପଞ୍ଚୁ ପାଣ୍ଡବକୁ ପଞ୍ଚ ପାଣ୍ଡବକେ ବାହାର କରି ଆଣିକରି ରଖିଥିଲେ। ଆଗୋ ଦୂତୀକୁ ମୁଁ ସଖୀ ମାନ୍ୟ କରୁଅଛି। ହଏ, ହଏ। ସଜନୀ, ହେଥିର୍ ଲାଗି ମୁଇଁ ତମକୁ ସଜନୀ ବୋଲସି। ଆଗୋ ଦୂତୀକୁ ମୁଁ ସଖୀ ମାନ୍ୟ କରୁଅଛି। ତତେ ବାନ୍ଧବୀ କହୁଛି ଦୂତିକା ଗୋ, ତୋଠାରେ ବିଶ୍ୱାସ ଅଛି। କାହାର ପିଲାକେ ମରାବ ଗୋ? ମାର ମାର କିର୍ କିର୍। ଦୂତୀ ଗୋ, ଆଗୋ ଲଲିତା ସଙ୍ଗରେ ଭାବ ରହିଛି, ତ୍ରେତୟା ଯୁଗେ ମୁଁ ବର ଦେଇଛି, ମୋ ଅଷ୍ଟ ସଖୀ ନାମ ଏବେ ଶୁଣ। ଆଗୋ ରାଧିକା ଦୂତିକା ଲଲିତା ପୁଣ ଗୋ ବିଶାଖା କମଲା ପାଞ୍ଚ। ଆଚ୍ଛା। ଆଗୋ ଲବଙ୍ଗ ଯେ ଚିତ୍ରା ଗୋ ବୃନ୍ଦା ସହିତରେ। ଏ ଅଷ୍ଟ ସଖୀ ପ୍ରମାଣ, ଏ ଅଷ୍ଟ ସଖୀ ପ୍ରମାଣ, ଦୂତୀ ସହି। କହେ ବିବିସର ହୀନ, କହେ ବିବିସର ହୀନ, ଦୂତୀ ସହି। ଦୂତୀ ଗୋ, ସେଥିର୍ ଲାଗି କୃଷ୍ଣ ଦୂତୀକେ ସଜନୀ ବୋଲିକରି ଡାକିଥିଲେ। ଆଉ ଦୂତୀ, ତୁମେ ମତେ ବାପ ଧନ ବୋଲିକରି, ପୁତୁରା ପୁଅ ବୋଲି ହେନ୍ତା ବୋଲିଥିଲେ ବୋ ଧନ। ଯେ ଦୂତୀ ଗୋ, ତୁମେ ଯେନ୍ତା ମତେ କଥାଟେ ପଚରାଲ, ମୁଇଁ ବି ତମକୁ କଥାଟେ ପଚରାବି। ଆରେ ମତେ କାଣା ପଚରାସ ବାବୁ, ସମାନ ତ ହେନ, ମୁଇଁ ପଚରାନି, ତମେ କହେଲ। ନାଇଁ, ନାଇଁ, ମୁଇଁ ବି ତମକୁ କଥାଟେ ପଚରାମି। କାଣା ପଚରାବ? ଆଗୋ ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଲେଖିଲେ ତିନି ଗୋ। ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଲେଖିଲେ ତିନି ଗୋ। ଏ ତିନି ଗୋବିନ୍ଦ ବୁଝାଇ କହିବ, ତେଣେ ତେଣେ ଜୀବ ମୋହି ଗୋ। ଦୂତୀ ସହି କିଏ କିଏ ତାହା ତହିଁ ଗୋ। ସଜନୀ ଗୋ, ଭାଗବତରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ କାଁଥିର୍ ଲାଗି ଲେଖା ହେଲା? ତିନଟା ଗୋବିନ୍ଦ, ଗୋବିନ୍ଦ କାଁଥିର୍ ଲାଗି ଲେଖା ହେଲା? ସେ ଗୋବିନ୍ଦ ମାନେ କିଏ କିଏ ଯେ ଏ କଥା ବହିରେ କହ। ଯେହେତୁ ଭାଗବତରେ ସଖା, ତାଙ୍କର ପୁଅଙ୍କର ଭିତ୍ତିଭୂମି ବେଶୀ ଅଛି। ଭାଗବତରେ ତାଙ୍କର ପୁଅର ନାଁ ଅଧିକା ଶିକ୍ଷା କଥା। ତ ଧନ, ସେ ଗୋବିନ୍ଦ ମାନେ କିଏ କିଏ? ଆହା ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଗୋବିନ୍ଦ, ଗୋବିନ୍ଦ ପଦୁ ଗଳୁଛି ମକରନ୍ଦ। ଏ ତିନଟା ଗୋବିନ୍ଦ କିଏ କିଏ ଯେ ସଭା ମଧ୍ୟରେ ବୁଝିକରି କହ। ହେନ୍ତା ହେ। ହଁ, ହଁ। ଆଗୋ ଇ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ଦ୍ୱିତୀୟ ଗୋବିନ୍ଦ ଗୁରୁ। ଆ ତୃତୀୟ ଗୋବିନ୍ଦ ବୁଝାଇ କହୁଛି, ତୃତୀୟ ଗୋବିନ୍ଦ ବୁଝାଇ କହୁଛି, କଳ୍ପବଟ ମହାମେରୁ। ଜ୍ଞାନମୟ କଳ୍ପ। ଯିଏ କି ଆମକି 10 ମାସ ଧରି ଜନମ କରିଛେ ତମର ନିଜର ମା ବାପା। ନିଜର ମାତା ପିତା। ଆମକୁ ଯଦି ସୁଖାତି ଶୁଏଇ ସେମାନେ ଯଦି ପଚାତି ଶୁଇଛନ୍। ଶୁଇଛନ୍, କେଡ଼େ ବଡ଼ କଥା ହେ। କେଡ଼େ ବଡ଼ କଥା ହେ। ସେଟା ହେଲା ଆମର ପ୍ରଥମ ଗୋବିନ୍ଦ। ନିଜ ମାତା ପିତା ହେଲେ ନିଜ ମାତା ପିତା ପ୍ରଥମ ଗୋବିନ୍ଦ, ଦ୍ୱିତୀୟ ଗୋବିନ୍ଦ ଗୁରୁ, ଯିଏ କି ଆମକୁ 1 କ୍ଲାସରୁ 5 କ୍ଲାସ ପତେ ପାଠ ପଢ଼େ। ପଢ଼ସନ୍। 2 ନମ୍ବର ଗୁରୁ। ପାଠ ପଢ଼ାସନ୍। ଆର୍ ଯିଏ କି 3 ନମ୍ବର ଗୁରୁ, ସ୍ୱାମୀ ଆର୍ କିଏ ଅଛେ? ସ୍ୱୟଂ ନିଦା ବିଷ୍ଣୁ ନାରାୟଣ ଅନନ୍ତ ସ୍ୱାମୀ। ତ ସେଥିଲାଗି ଭାଗବତରେ ଗୋବିନ୍ଦ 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 ଲେଖା ହେଇଛେ ତିନିଟା। ସେଥିଲାଗି ଗୋ ଧନ, ତାହେଲେ ଏବେ ମୋର୍ ମାଇ କେନ୍ ଦେବନ ଯଦୁତି? ଯଦୁତି ମୋର୍ ମାଇ କେନ୍ ଦେବନ? ମାଇ ଚାନ୍ସର ଲାଗୁଛେ ତାରେ। ଦୂତି ଗୋ। ଦୂତି ଗୋ, ଓ ମା ଝୁଲନି କରନ ମତେ। ଆଗୋ କହେ ପୂଜା ଚନ୍ଦର ମୁହିଁ ମୋରା ମାଇକେ। ଆଗୋ ଦୂତି ଗୋ, ଓ ମା ଝୁଲା ନାଇଁ କରନ ମତେ। ଆଗୋ କିଆ ଫୁଲ୍ ଲେଖେ ଯୌବନ ତାର ପୁନି ଜହ୍ନ ବାଗିର ଚେହେରା। ଶ୍ରୀଦେବୀ ବାଗିର ଚେହେରା ଧରିଛେ ମନୁ ନାଇଁ ହୁଏ ପାସରା। ଇତି ସୁନ୍ଦର ଦିଶୁଛ। ମୋର୍ ମାଇର ରୂପ ଯୌବନକେ ଦେଖିଲେ ଋଷି ମୁନି ମାନଙ୍କର ତାଙ୍କର ତପସ୍ୟା ବି ଭାଙ୍ଗି ଯିବା। ନାରୀ ମାୟା ବଢ଼େ ପାନି, ବ୍ରହ୍ମା ବିଷ୍ଣୁ ମହେଶ୍ୱର ମଧ୍ୟ ନ ପାରିଲେ ଜାନି। ପାଞ୍ଚଟା ଜିନିଷକୁ ସଂସାରରେ ଭରସା ନାହିଁ। ନଈକୁ ବିଶ୍ୱାସ ନାହିଁ, ନାରୀକୁ ବି ନାହିଁ। ନଖ ଶିଙ୍ଗ ଥିବା ପ୍ରାଣୀ ବିଶ୍ୱାସୀ ନୁହେଁ ଏବଂ ନିଆଁକୁ ମଧ୍ୟ ବିଶ୍ୱାସ ନାହିଁ। ତମେ ସବୁ ବଢ଼ିଆ ନାନ ଗୋ ଦିଦି। ତମେ ତ ମୋର୍ ମାଇ ଗାଧଲା ଘାଟର ସରି ପହଲା ନି ହୁଅ ଗୋ। ଏନ୍ତା। ହଁ ଧନ, ତମେ ବି ସୁନ୍ଦରୀ, ସୁନ୍ଦରୀ। ଚାଲ, ଯାଉ ନା ଗୋ। ସୁନ୍ଦରୀ ଅଛ। ନାଇଁ, ତମେ ବି ସୁନ୍ଦର ଗୋ। ତମେ ସୁନ୍ଦର, ସବୁ ସୁନ୍ଦର ଗୋ। ଖାଲି ଗୁଟେ ଜିନିଷକେ ଟିକେ ମୁଇଁ ଅସ୍କଟା ସୁଚି। ଗୁଟେ ଜିନିଷ ଗୁଟେ ନ, ହେ ଦୁଇ ମାନ ଧରଲା ନାକ୍ ତ ଗୋ। ହେ ନାକ୍ ନ, ଯାହାର ବି ନାକ୍ ଟିକେ ଯଦି ସୁନ୍ଦର ନି ଥିବା, ବୋଲେ ଗଲା ନ ସଗା। ଆଗୋ କିଆ ଫୁଲ୍ ଲେଖେ ଯୌବନ ତାର ପୁନି ଜହ୍ନ ବାଗିର ଚେହେରା। ଶ୍ରୀଦେବୀ ବାଗିର ଚେହେରା ଧରିଛେ ମନୁ ନାଇଁ ହୁଏ ପାସରା। କାଲି ଦେଖିଥିଲି ଯମୁନାର କୂଲେ, କାଲି ଦେଖିଥିଲି ଯମୁନାର କୂଲେ। ଆଗୋ ଆଖି ମାରି ଦେଲା ମତେ, ମତେ, ମତେ। ଆଗୋ ଦୂତୀ, ଦୂତୀ ଗୋ, ଓ ମା ଝୁଲା ନାଇଁ କରନ ମତେ। କହେବୁ ଯା, ଆନବୁ ଯା, ଧରବୁ ଯା, କହେବୁ ଯା ସେ ମୋର୍ ରାଧା ମାଇକେ। ଦେଖ ଗୋ, ଧୁତି ଆନିଦେବ। ଧୁତି ଆନିଦେବ।